ພິທີຖວາຍມຸທິຕາສັກກາລະພະເທບວະຊິລະບັນດິດ ນະອຸໂບສົດວັດທາດທອງ ເຂດວັດທະນາ ກຸງເທບມະຫານະຄອນ ວັນພຸດທີ 3 ມິຖຸນາຍົນ ພຸດທະສັກກະລາດ 2569. ສະບາຍດີພີ່ນ້ອງ, ໃນຄລິບນີ້ກໍຊິພາພີ່ນ້ອງໄປຮ່ວມພິທີມຸທິຕາສັກກາລະພະອາຈານ ເນື່ອງໃນໂອກາດທີ່ໄດ້ເລື່ອນສະມະນະສັກພັດຍົດ. ເລີ່ມຕົ້ນການເດີນທາງຈາກຕະຫຼາດພູມາທີ່ເອກະໄມ. ມື້ນີ້ທິບກໍຊິເດີນທາງດ້ວຍລົດໄຟຄືເກົ່າ ແຕ່ວ່າມາຄົນດຽວ ເນື່ອງຈາກວ່າມື້ນີ້ທິບຊິໄດ້ກັບເດິກ ຍາດກໍເລີຍມານຳບໍ່ໄດ້ ເພາະວ່າເພິ່ນເຮັດງານກາງຄືນ. ຕາມແຜນມື້ນີ້ອາດຈະມາເປັນໝູ່ ແຕ່ວ່າມື້ນີ້ຕິດທຸລະດ່ວນ ກໍເລີຍບໍ່ໄດ້ມານຳ. ທິບກໍເລີຍເດີນທາງດ້ວຍລົດໄຟມາຄົນດຽວ. ມື້ກ່ອນທິບຍັງງົງກັບການຊື້ຕົ໋ວ ແຕ່ວ່າມື້ນີ້ຊື້ຖືກແລ້ວ. ບອກພະນັກງານຂາຍຕົ໋ວວ່າໄປເອກະໄມ. ຄ່າຕົ໋ວແມ່ນລາຄາ 64 ບາດ ເຊິ່ງເທົ່າກັບລາຄາທີ່ທິບຊື້ມື້ກ່ອນເລີຍ ຈາກໂພນິມິດມາທີ່ສະຫຍາມ ລາຄາ 64 ບາດຕໍ່ຄົນ. ທິບກໍງົງໆ ແຕ່ວ່າບໍ່ໄດ້ຖາມພະນັກງານ ຫຼືວ່າຊິເປັນລາຄາ 64 ບາດຕະຫຼອດສາຍບໍ່ພີ່ນ້ອງ. ຂຶ້ນລົດໄຟມາຫຼາຍສະຖານີ ທິບກໍບໍ່ຢາກຢູ່ຊື່ໆ ກໍເລີຍຕອບຄອມເມັນໄປນຳ ຕອບເພິ່ນຈົນກາຍສະຖານີມາພະຂະໜົງ. พี่คะ สวัสดีค่ะ พอดีหนูนั่งมาใกล้สถานีว่าสิลงเอกมัย แต่ว่ามาลงพระโขนง กลับยังไงคะ อ๋อ ขึ้นทางนี้เนาะ ขอบคุณค่ะ ค่ะ ขอบคุณค่ะ ຕອນໃກ້ຊິຮອດສະຖານີເອກະໄມ ທິບກໍທ່ຽວເບິ່ງແຕ່ປ້າຍຢູ່ໃດ໋ ຢ້ານລົງກາຍສະຖານີ. ພໍຮອດເອກະໄມຫັ້ນແຫຼະ ຮູ້ໂຕຊ້າໄປນິດໜຶ່ງ ເພິ່ນພໍດີປິດປະຕູ ແລ້ວທິບກໍເລີຍລົງບໍ່ທັນ. ຕອນນັ້ນບໍ່ແນ່ໃຈວ່າມາຮອດສະຖານີເອກະໄມ ຫຼືວ່າສະຖານີຕໍ່ໄປແມ່ນເອກະໄມ. ຕອນນັ້ນກໍເລີຍຄຶດຢູ່ບຶດໜຶ່ງ ເພິ່ນປິດປະຕູຊ້ຳ. ແຕ່ບໍ່ເປັນຫຍັງ ເພາະວ່າມື້ນີ້ເຜື່ອເວລາມາຕັ້ງຫຼາຍ. ຂຶ້ນມາລໍລົດໄຟຂະບວນທີ 1 ກໍໄປບໍ່ທັນ ຖ້າຂະບວນທີ 2 ມາ. ພໍມາຮອດກໍບໍ່ຮູ້ວ່າວັດທາດທອງຢູ່ຂ້າງໃດ ກໍເລີຍຕ້ອງຖາມພະນັກງານ. วัดธาตุทองอยู่ข้างนี้หรือข้างนี้คะ อ๋อ ข้างนี้เนาะ ขอบคุณค่ะ ສະຖານີກໍຢູ່ໜ້າວັດ ພໍດີລົງຈາກຂັ້ນໄດມາກໍແມ່ນເຂົ້າວັດໄດ້ເລີຍ. ແຕ່ວ່າມື້ກ່ອນທິບມາກັບຍາດ ລະແມ່ນຍ່າງໄກໆ ລົງຜິດຂ້າງ. ມື້ນີ້ກໍປະຢັດເວລາ ກໍເລີຍໄປຖາມພະນັກງານເອົາຊະ ຈັ່ງລົງຖືກ. ລົງຂັ້ນໄດມາກໍແມ່ນເຂົ້າວັດໄດ້ເລີຍມື້ນີ້. ພິທີເພິ່ນກໍຈະເລີ່ມປະມານ 1 ທຸ່ມ ຫຼືວ່າປະມານ 7 ໂມງແລງ. ທິບມາກ່ອນເວລາ ມາຮອດນີ້ກໍປະມານ 5 ໂມງແລງ. ແລະນີ້ກໍຄືອຸໂບສົດທີ່ເພິ່ນຈະໃຊ້ເປັນບ່ອນທຳພິທີ. ແລະນີ້ກໍຄືບັນຍາກາດພາຍໃນງານ ເຊິ່ງມີໂຮງທານຈາກຄະນະສິດຍານຸສິດຫຼາຍຮ້ານເຂົ້າຮ່ວມຢ່າງຟົດຟື້ນ. ອາຫານມີຫຼາກຫຼາຍ ເຊັ່ນວ່າ ກ໋ວຍຕຽວເນື້ອໝູ, ເຂົ້າໝູກອບ, ກະເພາະປາ, ກ໋ວຍຈັບ, ແກງໄກ່, ແກງລູກຊີ້ນ ແລະເຕົ້າທຶງ. ນອກຈາກນີ້ກໍຍັງມີເມນູນ້ຳ ແລະອື່ນໆ. ພະອາຈານບອກວ່າມາແຕ່ເວັນຈະໄດ້ທັນໂຮງທານ. FC ຮູ້ວ່າເວລາທິບເຂົ້າມາເມືອງໄທຈະເລີນອາຫານກິນເກັ່ງໆ, ເວລາກັບອອກໄປລາວນ້ຳໜັກຊິຂຶ້ນທຸກເທື່ອ. ອາຫານໃນມື້ນີ້ກໍມີແຕ່ຂອງເປັນຕາແຊບທັງນັ້ນເລີຍ. ອັນນີ້ກໍຊິແມ່ນຮ້ານກ໋ວຍຕຽວ ແລະຕໍ່ມານີ້ກໍໜ້າຈະເປັນເຂົ້າໝູກອບ. ໜ້າຕາເປັນຕາແຊບຢູ່ເດ້ພີ່ນ້ອງ. ແລ້ວກໍອັນນີ້ກໍຈະເປັນເມນູແກງ. ຟາກຂວາມືຮ້ານສຸດທ້າຍນີ້ໜ້າຈະເປັນເມນູນ້ຳ ແລ້ວກໍມາເບິ່ງຟາກນີ້ຈະມີສອງຟາກດ້ວຍກັນ. ຟາກຊ້າຍມືນີ້ກໍຈະເປັນເມນູນ້ຳ ມີຮ້ານກາເຟ ແລ້ວກໍບ່ອນນີ້ກໍຈະເປັນນ້ຳຊາ ນ້ຳກາເຟ ແລ້ວກໍຊານົມເຢັນ. ທາງນີ້ກໍຈະເປັນຮ້ານກ໋ວຍຕຽວໄກ່ ເປັນຄະນະລູກສິດພະອາຈານ ເຊິ່ງທິບກໍກິນກ໋ວຍຕຽວໄກ່ນີ້ແຫຼະມື້ນີ້. ທິບຫາມາຄົນດຽວກໍຈິງ ແຕ່ວ່າມີລູກສິດພະອາຈານຄອຍດູແລເທກແຄເປັນຢ່າງດີ. ມື້ນີ້ເພິ່ນນັດກັນໃສ່ສີມ່ວງ ເພາະວ່າເປັນວັນເກີດພະລາຊິນີ. ຕອນກັບໄປມື້ວານ ທິບກໍເລີຍວ່າຊິໄປຊອກຊື້ຊຸດສີມ່ວງ ເພາະວ່າທິບຫັ້ນບໍ່ມີຊຸດສີມ່ວງ ແຕ່ FC ວ່າໃສ່ສີໃດກໍໄດ້ ທິບກໍເລີຍໃສ່ສີຊົມພູນີ້ແຫຼະມາ ຄ້າຍໆສີມ່ວງຢູ່ໄດ໋ເນາະພີ່ນ້ອງ. ກິນເຂົ້າແລ້ວ ແລ້ວກໍເລາະຕໍ່ ຕໍ່ກັບຮ້ານໜ້າມານີ້ກໍຈະເປັນຮ້ານຂະໜົມຫວານ ເຊິ່ງມາຈາກສຸພັນພຸ້ນໃດ໋ ທິບກິນແລ້ວແຊບໆ. ຫຼັງຈາກທິບນັ່ງກິນກ໋ວຍຕຽວໄກ່ອີ່ມແລ້ວ ຕອນນີ້ກໍຊິພາພີ່ນ້ອງເລາະເບິ່ງບັນຍາກາດອ້ອມໆ ເຊິ່ງຕອນນີ້ພະອາຈານນະຍັງໄປຮັບພັດຍົດ ບໍ່ທັນໄດ້ກັບມາເທື່ອ. ແຕ່ລະຄົນກໍຕື່ນເຕັ້ນຕຽມຕ້ອນຮັບພະອາຈານກັບມາ. ເຊິ່ງທິບກໍເດີນທາງຈາກສະຫວັນນະເຂດມາກຸງເທບໃນຄັ້ງນີ້ ດ້ວຍຄວາມບັງເອີນເຈີງານພະອາຈານພໍດີ. ເປັນຄວາມບັງເອີນທີ່ໂຊກດີທີ່ທິບໄດ້ມາຮ່ວມງານອັນຊົງກຽດຄັ້ງນີ້. ພາພີ່ນ້ອງເລາະຊົມບັນຍາກາດທາງດ້ານນອກແລ້ວ ບັດນີ້ຊິພາພີ່ນ້ອງມາເລາະຊົມບັນຍາກາດທາງດ້ານໃນອຸໂບສົດ. ເຊິ່ງຕອນນີ້ພະ ແລະກະແຂກທີ່ຈະມາຮ່ວມງານເພິ່ນກະເຂົ້າມາຕຽມໂຕຂ້າງໃນເປັນທີ່ຮຽບຮ້ອຍ. ເຊິ່ງມີພິທີກອນບັນຍາຍກ່ຽວກັບຂໍ້ມູນປະຫວັດພະອາຈານໃຫ້ຟັງ. ຕອນນີ້ກໍເປັນເວລາໃກ້ຊິຮອດ 1 ທຸ່ມ ໃກ້ເວລາທີ່ພະອາຈານຈະເດີນທາງກັບວັດ. ແຕ່ລະຄົນກໍໄດ້ມາຢືນລຽນແຖວເພື່ອລໍຕ້ອນຮັບພະອາຈານ ແລ້ວກໍຮູ້ສຶກວ່າແຕ່ລະຄົນກໍຕື່ນເຕັ້ນ. ไม่ใช่ ใช่ อ๋อ ใช่ อ๋อ สาธุ อ้าว สาธุค่ะ คุณเดินทางนี้ เดี๋ยวแป๊บนึง แป๊บนึง แป๊บนึงครับ แป๊บนึง แป๊บนึง ຜິດແຜນເວີຍ ຜິດແຜນຜິດຄາດພີ່ນ້ອງ, ແຕ່ລະຄົນກໍຕຽມຕ້ອນຮັບພະອາຈານ ຢືນລຽນແຖວທັງສອງຟາກ, ແຕ່ວ່າພະອາຈານຍ່າງໄປທາງສາລາກ່ອນ, ສົງໄສຊິໄປເຮັດທຸລະສ່ວນຕົວກ່ອນ ແລ້ວຈັ່ງກັບເຂົ້າມາ. ຮູ້ແລ້ວນະຄະ ເຈົ້າໜ້າທີ່ຈະໄດ້ເຊີນສັນຍາບັດພັດຍົດ ແລະ ຜ້າໄຕຣ ເຂົ້າມາສູ່ພະອຸໂບສົດ ກໍຈະໄດ້ຂໍຮຽນເຊີນທຸກທ່ານໄດ້ຢູ່ໃນການສຳລວມລະວັງການ. ບັດນີ້ກໍຈະເປັນພິທີທາງດ້ານໃນອຸໂບສົດ. ທິບກໍຂໍອ່ານພິທີໃນຄັ້ງນີ້ອີກເທື່ອໜຶ່ງ. ພິທີໃນຄັ້ງນີ້ກໍຄືພິທີຖວາຍມຸທິຕາສັກກາລະ ໃນໂອກາດທີ່ພະລາຊະບັນດິດ ໃນວົງເລັບ ສຸດໃຈ ປະສິດທິໂກ ປະລຽນທຳເກົ້າປະໂຫຍກ ເຈົ້າຄະນະພາກ 10 ທຳມະຍຸດ ຮັກສາການເຈົ້າອາວາດວັດທຳມົງຄົນ ເທົາບຸນນົນທະວິຫານ ພະອາຮາມຫຼວງ, ຜູ້ຊ່ວຍເຈົ້າອາວາດວັດທາດທອງ ພະອາຮາມຫຼວງ ໄດ້ຮັບພະລາຊະທານເລື່ອນສະມະນະສັກເປັນພະລາຊາຄະນະຊັ້ນເທບ ໃນລາຊະທິນນະນາມທີ່ພະເທບວະຊິລະບັນດິດ ວັນພຸດທີ 3 ມິຖຸນາຍົນ ພຸດທະສັກກະລາດ 2569 ເວລາ 19 ໂມງ 00 ນາທີ ນະອຸໂບສົດວັດທາດທອງ ເຂດວັດທະນາ ກຸງເທບມະຫານະຄອນ. ເນື່ອງໃນໂອກາດອັນເປັນມົງຄົນນີ້ ທິບຈຶ່ງມີໂອກາດໄດ້ເຫັນຄຸນແມ່ຂອງພະອາຈານ ນັ້ນກໍຄືຄຸນຍາຍທີ່ນັ່ງຂ້າງໆກັບພະອາຈານ. ມື້ນີ້ຄຸນຍາຍກໍໄດ້ມາເຂົ້າຮ່ວມພິທີໃນຄັ້ງນີ້ດ້ວຍ.